རྒྱུ་མཚན་ཉིད་བསམ་མེད། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ཞེས་ཆེད་དུ་བརྗོད་པའི་མེ་ཏོག་ཨུ་དུམ་ཝ་ནའི་རང་ཡངས་པོར་ཕྱེས་ཏེ། དེ་ང་དང་ནི་ཚོགས་པ་ཚང་མའི་ནང་གསན་མཁན་ཚང་མ་ལ་གང་ཞིག་ཞུ་བ་ཅིག་སྙིང་པོ། ང་དང་རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷ་དེ་ཉིད་ཀྱིས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུས་ཏེ། ད་ང་དང་གཞུང་བཟང་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལས་ཤར་ཆེས་ལྷག་པའི་གཞུང་འདི་ཉིད་དེ་ནི་འཆད་ཉན་བྱེད་པ་ལ་དེ་ནི་སྐབས་སུ་བབས་ཏེ་ནོག། དེ་ཉིད་འཆད་པར་བྱེད་པ་དེ་ལ་ཡང་དེ་ནི་ང་དང་ཐོག་མཐའ་བར་གསུམ་དུ་དགེ་བའི་རྒྱན་ཡོད་པའི་ནང་ན་དེ་ནི་ཐོག་མར་དགེ་བ་ཀླད་ཀྱི་དོན་ཞུས་ཏེ་ང་དང་ནི་མཚན་དོན་སྨོས་པ། ནི་མཆོད་པར་བརྗོད་པ་བརྩམ་པར་དམ་བཅའ་བ་ལ་སོགས་པའི་སྒོ་ནས་རྒྱས་པ་ཞུ་བ་མཛད་ཚར་ཏེ་ལེ། ད་སྔོན་ལ་མཁས་པ་ཚང་མས་དེ་ནི་གསུང་བ་མཛད་ཚར་ཀ་ནོག། དེ་ནས་ནང་བཞིན་ལ་ལ་དེ་ནི་གཞུང་དོན་ལ་ཡང་དེ་ནི་ང་དང་བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་ན་འདི་ཞིག་སྐྱེས་པ་ངོམས་པ་མེད་པ་ཡང་གོང་ནས་གོང་དུ་འཕེལ་བར་ཤོག་གསུང་བ་མཛད་མཁན་ནང་བཞིན། དེ་ནི་ང་དང་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པར་སྐྱེད་པར་བྱེད་པའི་ལེའུ་གསུམ། སྐྱེས་པར་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པར་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། དེ་ལྟར་འཕེལ་བའི་དགེ་རྩ་གཞན་དོན་དུ་བསྔོ་བའི་རྒྱན་ཡོངས་སུ་བཏབ་པའི་ལེའུ་དང་བཅས་ཏེ། དེ་ནི་ལེའུ་10འི་བདག་ཉིད་ས་བཅད་བཞིའི་ཁོངས་སུ་བསྡུས་ཏེ། དེ་ནི་ང་དང་གསུང་བ་མཛད་དེ་ཡོད་མཁན་ནི་ནང་ན་ལེ། དེ་ནི་ང་དང་ས་བཅད་དང་པོ་དང་མིན་ལ་སོང་ཚར་ཏེ་ལེ། དེ་ནི་ས་བཅད་གཉིས་པ་དེ་ནི་ང་དང་སྐྱེས་པ་མི་ཉམས་པར་བྱེད་པའི་ལེའུ་ལའང་དེ་ནི་ང་དང་ལེའུ་གསུམ་ཡོད་དེ་ནང་མཇུག་ཐོག་གི་ནང་ལ་བཟོད་པ་ལྷུར་ལེན་པའི་ལེའུ། དེ་ནི་སྒོ་གསུམ་ལ་ཡང་དག་པར་ཤེས་བཞིན་གྱི་ལེའུ། འགལ་རྐྱེན་གྱིས་མི་འཁྲུགས་པ་བཟོད་པའི་ལེའུ་ཞུས་ཏེ། གསུམ་ཡོད་པའི་ནང་ནས་ལས་དང་པོ་ཞུས་ཟིན་ཏེ་ལེ། གཉིས་པ་ང་དང་ཤེས་བཞིན་ལ་སྐབས་སུ་བབ་པ་དེ་ལའང་ང་དང་གཞུང་དོན་དང་མཚན་དོན་གཉིས་ཡོད་པའི་ནང་ན་ནི་གཞུང་དོན་ལ་སྐབས་སུ་བབས་ཏེ་ནོག། དེ་ནི་གཞུང་དོན་པོ་ལའང་དེ་ནི་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་པའི་ནང་ན་དེ་ནི་མདོར་བསྟན་པོ་དང་ལ་ཞུས་ཟིན་ཏེ་ལེ། རྒྱས་པར་བཤད་པ་ལ་ཡང་དེ་ནི་ཡང་ས་བཅད་ནང་གསེས་སི་ས་བཅད་བཞི་བསྡུས་ཏེ། ང་དང་བསླབ་པ་སྲུང་ཅེས་སི་ཕི་ཡ་དེ་ང་དང་སེམས་སྲུང་དགོས་ཚུལ། སེམས་སྲུང་ཅེས་སི་ཕི་ཡ་དེ་ང་དང་དྲན་ཤེས་བསྟེན་དགོས་ཚུལ། དྲན་ཤེས་བཞིན་དང་ལྡན་པའི་སྒོ་ནས་དེ་ང་དང་སློབ་སྦྱོང་སྤྱོད་པ་སློབ་ཚུལ། དེ་ནི་འགྲོ་བ་ཕུན་སུམ་ཚོགས་པའི་ཡན་ལག་གཞན་བསྟེན་ཚུལ་དང་བཅས་ཏེ། ས་བཅད་བཞིའི་ཁོངས་སུ་བསྡུས་ཏེ་བསྟན་པར་བྱ་བའི་ནང་ན། མདང་གོ་མ་ང་དང་བསླབ་པ་སྲུང་ཅེས་སི་ཕི་ཡ། སེམས་སྲུང་ཅེས་པོ་དེ་ནི་ང་དང་། སེམས་སྲུང་ཅེས་པོ་དང་ང་དང་ཞིག་འཇིག་དང་ཡིན་ནོག། དེ་སེམས་སྲུང་ཅེས་པོ་ལའང་དེ་ནི་དགེ་བ་ཚང་མ་སེམས་ལ་ལྡོག་ཚུལ། ནི་སྡིག་པ་ཚང་མ་སེམས་ལ་འབྱུང་ཚུལ། ཞུས་ཏེ་ལེ། ད་དེ་ཟུག་གི་དེ་ནི་ཅི་ཚང་མ་དེ་ནི་སེམས་སི་ནང་རྫོགས་ས་ནོག་ཟེར་ཏེ། འོ་ད་དེའི་ནང་ནས་དེ་ནི་ང་དང་སྡིག་པ་ཚང་མ་ང་དང་སེམས་མ་རྫོགས་ཚུལ་བོ་དང་སྡིག་པ་དང་འཇིགས་པ་ཚང་མ་ང་དང་སེམས་མ་རྫོགས་ཚུལ་བོ་དང་ནི་ཞིབ་གསལ་ཞུས་ཏེ་ཞུ་མཁན་བཅོས་ཏེ་ལེ། དེ་ནི་ད་དགེ་བ་ཚང་མ་སེམས་མ་རྫོགས་ཚུལ་བོ་དང་ཞུ་འཇུག་དང་ཡོད་ནི་ནོག། ད་དགེ་བ་ཚང་མ་ཞུ་ཞུ་དང་མཉམ་པོ་ལེ་དེ་ནི་ང་དང་དགེ་བ་མ་མང་པོ་ཞིག་ཡོད་དེ་ནོག་པ། དེ་འོན་དེ་ནི་ང་དང་བྱང་ཆུབ་སེམས་དཔའི་ཉམས་ལེན་མཛད་ཟེར་ན་དེ་ནི་ང་དང་མདོར་ཧྲིལ་གྱིས་དྲིལ་ཏེ་ཁྱོང་ན་དེ་ནི་ང་དང་ཕ་རོལ་ཏུ་ཕྱིན་པ་དྲུག་སི་ནང་འདུས་ས་ནོག་ཟེར། འོ་ད་དེ་བཤད་པ་སང་དེ་ནི་ང་དང་ཕ་རོལ་ཏུ་ཕྱིན་པ་དྲུག། དེ་ནས་སེམས་སི་ཉམས་ལེན་མཛད་ཚུལ་བོ་ད་ང་དང་མདོར་བསྡུས་མདོར་བསྡུས་བྱས་ཏེ་ད་ངོ་ནི་ན་གསུངས་ཟེར་མཁན་ནང་བཞིན་བཞག་པ་ཕྱག་བཞིན་ཡོངས་ཏེ་ལེ། ད་གོ་མ་ང་དང་སྦྱིན་པའི་ཕ་རོལ་ཏུ་ཕྱིན་པ་རྫོགས་ཚུལ། དེ་ནས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་རྫོགས་ཚུལ། བཟོད་པའི་ཕ་རོལ་ཏུ་ཕྱིན་པ་རྫོགས་ཚུལ། དེ་གསུམ་པོ་ཞུས་ཚར་ཏེ་ད་དེ་ནི་ང་དང་བཞི་པ་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ། དེ་ནས་དེ་གཉིས་པོའང་དེ་ནི་ང་དང་སེམས་ལ་རག་ལས་ཏེ་ཡོད་མཁན་སེམས་ནི་སྟེང་ན་རྫོགས་ཚུལ་བོ། རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷ་ཁོ་རང་གཞན་ལ་ཡང་ང་དང་ཨི་ཟུག་མཛད་དེ་གསུངས་མཛད་དེ་ཡིན་ནོག་ལེ། ད་དག་སང་ཨི་ཁ་ ཉེ་ཞ་ལ་ཕྱག་ཕུལ་ཏེ་ཡོད་མཁན་པོ་ལ་གཟིགས་ཏེ་ལེ། དེ་ནི་རྩ་བའི་ཚིག་པོ་དེ་ནི་སེམས་གསལ་གཅིག་གི་འབྲས་བུ་གང་། ཚངས་ལ་སོགས་པ་ཡིན་པ་ལྟར། ལུས་ངག་བཅས་པའི་འབྲས་བུ་ཡང་། སྤྱོད་པ་གཞན་པས་དེ་ལྟར་མིན་གསུངས་ཏེ་ལེ། འོ་ད་དེ་བོ་ཅི་གསུངས་ཏེ་ཡིན་ནོག་ཞུས་ཏེ་ད་དེ་བོ་མདོར་བསྡུས་ཤིག་བཀྲལ་ཏེ་ཞུས་བཏང་ན། ད་ང་དང་བརྩོན་འགྲུས་པོ་ལའང་དེ་ནི་ནང་སེམས་སི་ནང་གོམས་ཏེ་ང་དང་དགའ་མོ་སྟབས་པོ་ཞིག་དང་མཉམ་པོ་ངང་ན་ང་དང་བྱམས་པ་དང་སྙིང་རྗེ་ཙོགས་སེམས་གསལ་པོ་ཞིག་གསུངས་ཏེ་ནོག། དེའང་སེམས་གསལ་གཅིག་གི་འབྲས་བུ་གང་གསུང་མཁན་པོ་ད་སེམས་གསལ་གསུང་མཁན་པོ། སེམས་གསལ་གཅིག་གི་འབྲས་བུ་གང་། ཚངས་ལ་སོགས་པ་ཡིན་པ་ལྟར་གསུངས་ཏེ་སེམས་གསལ་པོ་གསུངས་ཅེས་པོ་ག་ཟུག་གསུངས་ཏེ་ནོག་ན། ང་དང་བྱམས་པ་དང་སྙིང་རྗེ་ཙོགས་ཤིག་སེམས་གསལ་པོ་ཞིག་གསལ་པོ་མ་ནི་ང་དང་ཐིབ་ཐིབ་མོག་མོག་མི་དྲན་ཅེས་གཉིད་ཐིབ་སྟེ་ཡོང་ཙོགས་མ་ཡིན་པ། མ་གསལ་པོ་ཞིག་ལག་མོ་ཞིག་དང་མཉམ་པོ་དེ་ནི་ང་དང་བྱམས་པ་དང་སྙིང་རྗེ་རྒྱལ་ལ་སྐྱེ་ཐུབ་ན་ལེ། དེ་ཙོགས་སེམས་ཐེངས་མ་རེ་རེ་སྐྱེ་ནའང་ལེ། ཐེངས་མ་རེ་རེ་ང་དང་རྒྱལ་ལ་སྐྱེ་ཐུབ་པ་ཞིག་དང་མཉམ་པོ་འབྲས་བུ་བཟང་པོ། ཚངས་པའི་འཇིག་རྟེན་ལ་སོགས་པ་སྐྱེ་ཐུབ་ཅེས་སི་དཔེ་མང་པོ་ཞིག་ཡོང་ནོག། ད་དེ་དཔེ་མང་པོའི་ནང་ནས་ང་དང་དཔེ་མཚོན་ཙམ་ཞིག་ཞུས་ན། མདོ་མྱང་འདས་སི་ནང་ང་དེ་ནི་སངས་རྒྱས་བཀའ་དྲིན་ཅན་ནི་སྟན་ན་མཛད་དེ་ཡོད་དེ་ནོག། དེ་དུས་ཤིག་ནང་དེ་ཨ་མ་ཞིག་ནང་བུ་མོ་ཆུང་ཆུང་ཞིག་ཡོད་ཀ་ནོག། དེ་ཨ་མ་འོ་ན་བུ་མོ་ཆུང་ཆུང་གཉིས་ཀ་ཆུ་ཆེན་མོ་ཞིག་ག་བརྒལ་ཏེ་ཕར་ཁ་ཐོན་ཏེ་ཆ་ཅེས་སི་རེ་བ་ཞིག་དང་མཉམ་པོ་དེ་ནི་བརྒལ་ཏེ་སོང་ཀ་ནོག། དེ་རེ་བ་ཅོས་ཀ་ནང་བཞིན་ཁོ་གཉིས་ཀྱི་ལག་ཏུ་བཏང་སྟེ་ཧུ་ཤར་ཅོས་ཏེ་བརྒལ་ཏེ་སོང་ཀ་ནོག་པ། ཡིན་ནའང་དེ་ནི་ཆུ་ཆེན་མོ་ཡིན་ཀ་ནས་བཞེས་ཏེ་ལེ། ཆུའི་དཀྱིལ་ཙམ་ཞིག་སླེབས་པ་ཞིག་དང་མཉམ་པོ་ཨ་མ་བུ་མོ་གཉིས་ཀ་ཆུ་གླིང་ང་སྐོར་ཏེ། དེ་ནི་རྐང་པ་རབ་མ་ཚུགས་པ་དེ་ནི་ཆུ་གླིང་ང་ཁྱེར་ཀ་ནོག། དེ་ནི་ཆུ་གླིང་ང་ཁྱེར་བའི་དུས་པའི་ནང་བུ་མོ་བོས་བསམ་ཀ་ནོག། ངའི་ཨ་མ་བཀའ་དྲིན་ཅན་པོ་ཨི་འཇིག་རྟེན་ནི་ནང་ད་ལན་ནང་ཆུའི་ནང་མ་ཤི་བཞུགས་ཅེས་ཤིག་བྱུང་ན་ཐར་ན། ཚེ་རིང་ན་བསམ་མིན་ཅིག་དང་། ང་རང་ན་ཁྱེར་ན་ཁྱེར་ཨ་མ་བོ་མ་ཁྱེར་ན་བསམ་སྟེ་ཁོའི་བརྩེ་བ་བོ་ཨ་མ་ཆེན་མོ་ཨ་བྱམས་པ་ཆེན་མོ་ཞིག་སྐྱེས་ཀ་ནོག། དེ་ན་ནང་བཞིན་ལ་ཨ་མ་བོས་བསམ་ཀ་ནོག། ངའི་སྙིང་དང་མིག་ཙོགས་གཅེས་པའི་བུ་མོ་ད་ལན་ནང་མ་ཤི་འཇིག་རྟེན་ནི་ནང་འདུག་ཅེས་ཤིག་བྱུང་ན། ང་རང་ཤི་ན་ཤི་བསམ་མིན་ཅིག་དང་ཁོ་གཉིས་ཀ་དེ་ནི་གཅིག་དང་གཅིག་ལ་བྱམས་བརྩེའི་ངང་ན་ལེ། སྟོན་ལ་ཁོ་གཉིས་ཀ་མ་ཐར་བ་དེ་ནི་ཆུའི་ནང་ཤི་སོང་བ་ནོག། ཡིན་ནའང་དེ་གཉིས་ཀ་དེ་ཙོགས་ཤི་ཟ་ན་ལེ། དེ་ནི་འཆི་ཁར་འཆི་ཁའི་བསམ་པ་ཟེར་མཁན་པོ་མ་ཁག་ཅན་ཡིན་ནོག་མོལ་འདུག་པ་ལེ། དེ་ནི་འཆི་ཁའི་བསམ་པ་བཟང་པོ་རེ་སྐྱེས་ཀ་ནས་བྱས་ཏེ་ལེ་དེ་གཉིས་ཀ་སྐྱེ་བ་རྟིང་མ་མཉམ་པོ་དེ་ནི་ལྷ་ཡུལ་ལ་ཚངས་པའི་འཇིག་རྟེན་བཞུགས་ཏེ་དེ་ནི་ང་དང་ད་ཚངས་པ་གདོང་བཞི་པ་བཞུགས་སའི་གནས་ཚངས་པའི་གནས་རིས་17ཡོད་ཀ་ནོག་ལེ། འོ་ད་དེ་ནི་ཚངས་པའི་གནས་རིས་17ནི་ནང་དེ་ནི་གནས་ཤིག་ནང་དེ་ནི་ཁོ་གཉིས་ཀ་མཉམ་པོ་སྐྱེས་ཀ་ནོག་ཞུ། མཉམ་པོ་སྐྱེས་པའི་མ་ཚད་དེ་ནི་དེ་ལྷའི་བདེ་སྐྱིད་ཁྱད་པར་ཅན་མང་པོ་ཐོབ་སྟེ། དེའི་མ་ཚད་པའི་དེ་ནི་ཁོང་གཉིས་ཀ་སངས་རྒྱས་བཀའ་དྲིན་ཅན་ནི་སྐུ་མདུན་ལ་ཡོངས་ཏེ་ཆོས་ཉན་ཅེས་སི་རྟེན་འབྲེལ་དེ་ཟུག་བསྒྲིགས་ཀ་ནོག། དེ་ནི་སངས་རྒྱས་བཀའ་དྲིན་ཅན་ནི་སྐུ་མདུན་ལ་ཡོངས་ཏེ་དེ་ནི་ང་དང་ཆོས་རྒྱལ་ལ་ཉན་མཁན་ནི་བྱས་ཏེ་ལེ་དེ་ནི་ཆོས་བཟང་པོའི་བྱིན་རླབས་ལ་བརྟེན་ཏེ་སྐྱེ་བ་གོང་འཕེལ་ལ་སོང་ཀ་ནོག་གསུངས་ཏེ་ནོག། ད་ དེ་སྐད་པ་སང་དེ་ཙོགས་སེམས་སི་དགེ་བ་དང་དེ་ང་དང་ལུས་ངག་དགེ་བ་བོ་འགྲན་ཡ་འགྲན་བསྡུར་བཏང་ན་ལེ། ལུས་ངག་གི་དགེ་བའི་རྗེས་ཏེ། ལུས་ངག་གི་དགེ་བ་སྣ་རེ་རེ་གཉིས་བཅོས་པ་ཙམ་ཞིག་གིས་འབད་རྩོལ་ཆེན་མོ་ཞིག་དང་། ཐབས་ཤེས་མང་པོ་ཙམ་ཞིག་བསྒྲུབས་ཏེ་ཡོད་ན། ལུས་ངག་གི་དགེ་བའི་དེ་ནས་ཐབས་ཤེས་བཅོ་མཁན་པོ། བརྩོན་འགྲུས་བཅོ་མཁན་པོ། ཧུ་ཤ་བཅོས་ཏེ་སྒྲུབ་མཁན་པོ། སྤྱོད་པ་ཞན་པ་གསུངས་ཏེ། སྤྱོད་པ་ཞན་པ་ཟེར་ན་ལེ་ང་དང་ནུས་པ་ཆུང་ཡིན་ནོག་མོལ་ལ་ནོག། ལུས་ངག་གི་དགེ་བ་བོ་ནུས་པ་ཆུང་ཡིན་ནོག་མོལ་ལ་ནོག། སེམས་སི་དགེ་བ་བོ་སྟོབས་ཆེ་ནོག་གསུངས་ཏེ་ཡིན་ད་ནོག། སྤྱོད་པ་ཞན་པས་གསུངས་ཏེ་ལེ། ད་ལུས་ངག་ནུས་པ་དགེ་བ་བོ་ནུས་པ་ཆུང་ཡིན་མཁན་ནི་རྟགས་པོ་ཅི་རྟགས་ཟེར་ན་ལེ། ལུས་ངག་ཙམ་ཞིག་དེ་ནི་ཧུ་ཤ་བཅོས་ཏེ་དགེ་བ་བསྒྲུབས་ན། འདི་ཙོགས་ལ་ལེ་ལན་མ་རེ་རེ་ཙམ་ཞིག་གིས་ཚངས་པའི་འཇིག་རྟེན་ལ་སོགས་པ་ནས་སྐྱེ་ཐུབ་ཅེས་མ་ནོག་མོལ་ལ་ནོག། དགེ་བ་སྣ་རེ་རེ་གཉིས་གཉིས་སེ་དེ་ནི་སྐྱེས་མཁན་ནི་ལོ་རྒྱུས་པོ་མ་བཤད་རྒྱུ་དཀོན་མོ་ཞིག་ཡོད་དེ་ནོག་ཟེར་ནོག། དེ་སོང་པ་སང་དེ་ནི་སེམས་པོ་གཙོ་ཆེ་ཡིན་མཁན་པོ་དེ་ཟུག་གི་ང་དང་ཚང་མས་མཁྱེན་དགོས་ས་ནོག་གསུངས་ཏེ། དེ་ནས་སངས་རྒྱས་བཀའ་དྲིན་ཅན་ནི་སྟེ་བོ་སྟན་ན་མཛད་དེ་ཡོད་མཁན་པོ་ང་དང་ཞི་བ་ལྷས་ཞ་ཉང་། དེ་ནས་ཡི་ག་སེམས་གསལ་གཅིག་གི་འབྲས་བུ་གང་ཚང་ལ་སོགས་པ་ཡིན་པ་ལྟར་གསུངས་ཏེ། དེ་ནས་བརྩོན་འགྲུས་པོ་དེ་ནས་སེམས་གཙོ་ཆེ་ཡིན་མཁན་པོ་སྟན་ན་མཛད་དེ་ཡིན་པ་ནོག་ལེ། ག་ཟུག་ག་མ་ན་ང་དང་བརྩོན་འགྲུས་ཡོང་ཅེས་སི་ཕི་ཡ་ཅི་ཡོང་དགོས་ས་ནོག་མོལ་ཞུ་ན། སེམས་སི་ནང་ང་མ་དགའ་མོ་ཞིག་དང་ཐད་པོ་ཞིག་སྤྲོ་བ་ཞིག་ཡོང་དགོས་ས་ནོག་མོལ་ལ་ནོག། སྤྲོ་སེམས་ཤིག། སྤྲོ་སེམས་ཤིག་ཡོང་དགོས་ས་ཀྱག། ག་ཟུག་ག་མོལ་ན་བརྩོན་གང་དགེ་ལ་སྤྲོ་བའོ་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་གསུངས་ཏེ་ཡོད་མཁན་ནང་བཞིན་དགའ་མོ་ཐད་པོ་དང་མཉམ་པོ་བཅོ་ན་ལེ། ལས་དང་བྱ་བ། དགེ་བ་ལ་སོགས་པ་ཅི་དང་ཅི་ཞིག་ཡིན་ནའང་ནི་འགྲུབ་པ་ནོག། དེ་ཙོགས་ཤིག་གི་དེ་ནི་སེམས་ལག་མོ་ཞིག་མེད་ན་ཀ་ཏོ། སེམས་སྤྲོ་བ་ཞིག་མེད་ན་ནི། ཆོས་འཇིག་རྟེན་ནི་བྱ་བ་ཅི་དང་ཅི་ཞིག་ཡིན་ནའང་འགྲུབ་པ་མ་ནོག། སོང་ཅིག་དང་དེ་ནི་ད་ལྟ་སྔོན་ཞུས་མཁན་ནང་བཞིན་ལ་ང་དང་ཡང་རྗེ་བཙུན་མི་ལ་རས་པས་ཡང་བརྩོན་འགྲུས་སི་སྐོར་ལ་ཡང་གསུངས་ཏེ་འདུག་ཨ་ལེ། ཉམས་ལེན་འབྲལ་མེད་ཕ་རོལ་ན། བརྩོན་འགྲུས་བྱ་བ་ལོགས་ན་མེད་གསུངས་ཏེ་ལེ། འོ་ད་དུས་རྒྱུན་ཆད་མེད་པ་ང་དང་ཆོས་ཉམས་ལེན་སྒོམ་ཏིང་ངེ་འཛིན་ལ་སོགས་པ་ལ་གནས་ན། དེ་སང་ཚ་ལྷག་པ་ཞིག་བརྩོན་འགྲུས་ཟེར་མཁན་ཞིག་ཡང་སྟེང་འོག་ཞིག་ག་ལུས་ཏེ་མེད་པ་ནོག་གསུངས་ཏེ་འགའ་ནོག་ལེ། དེ་ན་ཙོགས་ལ་ལེ་ད་སྔོན་ཞུས་མཁན་ནང་བཞིན་ལ་ང་དང་ཇོ་བོ་རྗེ་དཔལ་ལྡན་ཨ་ཏི་ཤས་ནི་ཡང་གསུངས་ཏེ་ཡོད་ནོག། བརྩོན་འགྲུས་སི་སྐོར་ལ་ལེ། བརྩོན་འགྲུས་ཀྱིས་ཆོག་བྱ་བ་ཐོང་བ་ཡིན་གསུངས་ཏེ་ལེ། འཇིག་རྟེན་འཁོར་བའི་བྱ་བཞག་ནི་ང་དང་སྙིང་པོ་མེད་མཁན་པོ་ཤེས་ཏེ་ཐོག་ན་ལེ། དེ་བྱ་བཞག་ཚང་མ་རྒྱབ་ལ་བསྐྱུར་ཏེ་ཆོས་ལ་བརྩོན་འགྲུས་དང་མཉམ་པོ་སྒྲུབ་ཐུབ་ན། འོ་ད་དེ་ནི་བརྩོན་འགྲུས་པོ་བརྩོན་འགྲུས་ཚང་མའི་སང་མཆོག་མོལ་ཏེ་ལེ། ད་མཆོག་ཟེར་ན་ང་དང་དྲག་ཤོས་རྒྱལ་ཤོས་ཚང་མའི་སང་དེ་ནི་ཨང་དང་པོ་ཡིན་གསུངས་ཏེ་འགའ་ནོག་ལེ། འོ་ད་དེ་སྐད་པ་དང་དེ་འོ་དེ་ང་དང་བརྩོན་འགྲུས་སི་སྐོར་བོ་ཞུས་ཏེ་ནོག་ཡ་ལེ། ད་བརྩོན་འགྲུས་པོ་སེམས་ནས་རག་ལུགས་སུ་ཞུས་ཏེ་ནོག། དེ་དང་མཉམ་པོ་ད་ང་དང་ཤོ་ལོ་ཀ་གཉིས་པ་ཡིན་ན་ག་ཕུལ་ཏེ་ཡོད་མཁན་ནང་བཞིན་བྱས་ཏེ་དེ་ནི་ང་དང་ཅིག་ཞུས་བཏང་ན། ད་བསམ་གཏན་པོ་ནོག། ད་བསམ་གཏན་པོ་ལའང་ཡིན་ན་རྩ་བའི་ནང་ང་གཟིགས་ཏེ། ནི་ཉེ་ཞ་ནང་ང་ས་ན་འདོད་ན། རྩ་བའི་ཤིང་ངི་ཀ་ཞུ་མཁན་པོ་དེ་ནི་གོ་བ་ཐོབ་ཅེས་ལ་རྒྱལ་ལ་མི་ཆ་ཧེ་བསམ་སྟེ་ཞུན་ཅིག་དང་ཡིན་ནོག། དེ་སྐད་པ་སོང་ད་གོ་མ་རྩ་བ་བོ་ལོག་སྟེ་ལེ། བཟླས་བརྗོད་དང་ནི་དཀའ་ཐུབ་ཀུན། ཡུན་རིང་དུས་སུ་སྤྱད་བྱས་ཀྱང་། སེམས་ཅན་གཡེང་བས་བྱས་པ་ནི། དེ་ཉིད་རིག་པ་དོན་མེད་མཚུངས། གསུངས་ཏེ། ད་ང་ ང་དང་བསམ་གཏན་ཞུ་ཅིག་དང་མཉམ་པོ་ལེ་ཅིག་ད་ང་དང་ཡིན། ང་དང་ཚང་མའང་དེ་ནི་བསམ་གཏན་པོ་སེམས་སི་སྒོམ་ཅེས་ཡིན་མཁན་པོ་ང་དང་ཚང་མས་མཁྱེན་ན་ནོག་པ། ཡིན་ནའང་བསམ་གཏན་པོ་རང་རྒྱུད་ལ་སྐྱེ་ཅེས་སི་ཐབས་ཡང་ན་སྐྱེ་ཅེས་སི་གྲོགས་ཙོགས་པོ་ག་ཟུག་ཞིག་ཡོང་དགོས་ས་ནོག་ཟེར་ན་ལེ། ལུས་ངག་དགེ་བ་རྒྱལ་ལ་ཞིག་སྒྲུབ་ཅེས་སི་ཐབས་ལ་ང་དང་བརྩོན་དགོས་ས་ནོག་པ་ལེ། འོ་ད་ལུས་རྣམ་སྣང་ཆོས་བདུན་ལ་སོགས་པ། འོ་ད་ངག་བཟླས་བརྗོད་ལ་སོགས་པ། དེ་ཟུག་དེ་ནི་སྒྲུབ་ཅེས་མང་པོ་ཞིག་ང་དང་ཚང་མས་ཅོ་མཁན་ཅོ་ནོག་པ་ལེ། འོ་ད་ཁ་འདོན་བཟླས་བརྗོད་ཡིན་ནའང་ང་དང་མ་ཎི་གསུང་མཛད་ཅེས། བཛྲ་གསུང་མཛད་ཅེས། སྐྱབས་འགྲོ་གསུང་མཛད་ཅེས། དེ་ན་ཙོགས་ལ་སྒྲོལ་མ་གསུང་མཛད་ཅེས། འོ་ད་དེ་ཙོགས་ནས་དགེ་བ་རྣམ་པ་སྣ་ཚོགས་མང་པོ་ཞིག་ཅོ་མཁན་ང་དང་ཚང་མས་ཅོ་ནོག་པ་ལེ། དེ་ན་ནང་བཞིན་ང་དང་ཚང་མའང་དེ་ནས་ལུས་ཀྱི་དཀའ་ཐུབ་པ་ནས་བཞུགས་ཏེ་ཁ་ལ་ཟས་མེད་རྒྱབ་ལ་གོས་མེད། དེ་ན་ཙོགས་ལ་ནི་ང་དང་དབྱར་གྱི་ཚ་བ་དགུན་གྱི་གྲང་བ་ཚང་མ་ཁྱད་དུ་བསད་དེ་ལེ། དེ་ནང་ནས་ང་དང་ཕྱི་རོལ་པ་འོ་ནི་ཅི་ཅོ་ནོག་ཟེར་ན་ལེ། དེ་ནི་ང་དང་དབྱར་གྱི་སྨན་སྔ་བསྟེན་ཅེས་དང་དགུན་གྱི་ཆུ་གཅིག་བསྟེན་ཅེས་ལ་སོགས་པ། ད་དེ་ཙོགས་དེ་ནི་དཀའ་ཐུབ་འདྲ་མི་འདྲ་མང་པོ་ཞིག་དེ་ནི་ཅོ་ནོག་པ་ལེ། ད་དེ་ཙོགས་དཀའ་ཐུབ་དྲག་པོ་ནི་ལན་རེ་རེ་གཉིས་གཉིས་ཙམ་མ་ཡིན་པ། དུས་ཡུན་རིང་དུས་སུ་སྒོམ་བཅུག་སྟེ་དཀའ་ལས་བརྒྱབ་སྟེ་ཡོད་ནའང་། ང་དང་སེམས་པོ་གཞན་ལ་ཡེངས་ཏེ་ལེ། ཕི་ལོག་ང་དང་གཟུགས་མཛེས་པ་སྒྲ་སྙན་པ་དྲི་ཞིམ་པ་རོ་འཇམ་པ་རེག་བྱ་འཇམ་པ་ལ་སོགས་པ། རོ་ཞིམ་པ་རེག་བྱ་འཇམ་པ་ལ་སོགས་པ། འོ་ད་དེ་ཟུག་གི་དེ་ནི་འདོད་པའི་ཡོན་ཏན་སྣང་བ་ལ་སེམས་ཆགས་ཏེ་ཞེན་ཏེ་འཁྱམས་ཏེ་འཁོར་ཡིན་ཅིག་དང་། ཅི་བསམ་མི་བསམ་མེད་པ། དེ་ནི་ང་དང་ཁ་འདོན་འདོན་མཁན་བཅོས་ཏེ་ལེ་ཁ་ཐར་ཅིག་གཡབ་པ་ཙོགས་ལ་དེ་ནི་ཆད་མེད་ལ་གཡབ་ཅེས་དང་། དེ་ནི་ང་དང་བཟླས་བརྗོད་རྣམ་པ་སྣ་ཚོགས་ཅོ་མཁན་ཅོ་ན། དེ་ན་ཙོགས་ལ་ནི་ང་དང་ལུས་སི་དཀའ་ཐུབ་མང་པོ་བཅོས་ཏེ་ལེ། ང་དང་སྔོན་བྱོན་མཁས་པ་ཁ་ཅིག་གསུངས་ཏེ་འོང་འདུག་ལེ། ལུས་ནགས་ཚལ་འདྲ་བ་བཙོན་དུ་བཟུང་། སེམས་སྤྱང་ཀི་འདྲ་བ་རི་ལ་ཤོར་གསུངས་ཏེ། འོ་ད་དེ་ཙོགས་དེ་ནི་སེམས་སྤྱང་ཀི་ཙོགས་པོ་རི་ཤོར་བཅུག་སྟེ་འཁྱམས་བཅུག་སྟེ། དེ་ནས་ལུས་ནགས་ཚལ་འདྲ་བ་བཙོན་ལ་བཟུང་སྟེ་ད་མཚམས་ལ་འདུག་ག་ཟེར་ར་ཙོགས་ད་དེ་ན་ཙོགས་ལ་ལེ་དེ་ནི་ང་དང་གཅིག་གི་མལ་གཅིག་ལ་འདུག་ག་ཟེར་ར་ཙོགས་ད་དེ་ཙོགས་དཀའ་ཐུབ་ཅོ་མཁན་པོ་ཚང་མ། དེ་ནི་སེམས་པོ་ཡེངས་ཏེ་ཡོད་ན། འབྲས་བུ་རྒྱལ་ལ་ཞིག་བིང་ཐུབ་ཅེས་མ་ནོག་གསུངས་ཏེ། སངས་རྒྱས་བཀའ་དྲིན་ཅན་རྣམ་འདྲེན་བཞི་པ་མཉམ་མེད་ཤཱཀྱའི་རྒྱལ་པོའམ། ཡང་ན་ང་དང་ཨི་ཀ་དེ་ཉིད་རིག་པ་གསུངས་ཏེ་ལེ། དེ་ཁོ་ན་ཉིད་ཐམས་ཅད་མཁྱེན་པ་གསུངས་མཛད་དེ། ད་དེ་ཉིད་རིག་པ་ཞུ་ཅེས་པོ་དེ་ཁོ་ན་ཉིད་ཟབ་མོ་སྟོང་པ་ཉིད་ནི་དང་ནི་ཇི་ལྟ་བ་མཁྱེན་པའི་ཡེ་ཤེས་ཇི་སྙེད་པ་གཟིགས་པའི་ཡེ་ཤེས་མངའ་སྟེ་ཡོད་མཁན་ནི་རང་བཞིན་པོ་དེ་ཉིད་རིག་པ་གསུངས་ཏེ་འདུག་པ་ལེ། འོ་ད་དེ་བོ་ལ་འགྲེལ་ཚུལ་རྣམ་པ་སྣ་ཚོགས་མང་པོ་ཞིག་ཡོད་དེ་ནོག། ད་སང་ཉིན་ང་དང་ཨི་ན་ཀ་གཟིགས་མཁན་ནི་འགྲེལ་པ་བོ་དེ་ན་དེ་ཉིད་མི་རིག་པ་གསུངས་པ་ན་གསུངས་ཏེ་འདུག། ད་ཅི་ནང་ནི་སྔོན་མ་ང་དང་ནི་ཡང་སྔོན་བྱོན་ནི་མཁས་པ་ངོ་ནས་གསུངས་པ་མཛད་ཅེས་ལ། དེ་ཉིད་རིག་པ་གསུངས་ཅེས་པོ། དེ་ཁོ་ན་ཉིད་ཐུགས་ལ་ཆུད་མཁན་ནི་དེ་ནི་ཐམས་ཅད་མཁྱེན་པ་སངས་རྒྱས་བཀའ་དྲིན་ཅན་ལ་གོ་དགོས་ས་ནོག་གསུངས་ལ། སངས་རྒྱས་བཀའ་དྲིན་ཅན་ནི་དེ་ནི་གསུང་བ་མཛད་དེ་ཡོད་དེ་ཡིན་ནོག་གསུངས་ཏེ་ཡིན་ཀྱང་ནོག། ད་སངས་རྒྱས་བཀའ་དྲིན་ཅན་ནི་གསུང་བ་མཛད་དེ་ཡོད་དེ་ནོག་ཟེར་ཞུ་དང་མཉམ་པོ་ང་དང་སྟེའུ་བསམ་པ་ཡོང་ཅེས་ཟེར་ནོག་ལེ། འོ་སངས་རྒྱས་སི་བཀའ་ན་གསུང་བ་མཛད་དེ་ཡོད་དེ་ནོག་ཟེར་ཏེ་ང་དང་བསམ་བློ་ཡོང་ཞུ་དང་མཉམ་པོ་ལེ། དེ་ནས་སངས་རྒྱས་བཀའ་དྲིན་ཅན་ནི་ང་དང་མདོ་སྡུད་པ་ལ་སོགས་པ། ང་དང་འབུམ་རྒྱས་པ་ལ་སོགས་པ་དེ་ཚོ་ཡིན་ནའང་མང་པོ་ཞིག་གིས་གསུང་བ་མཛད་དེ་ཡོད་ཀ་ནོག། མདོ་སྡུད་པའི་ནང་ག་ཟུག་གསུང་བ་མཛད་དེ་ཡོད་ཀ་ནོག་ན་ལེ། དགེ་སློང་དག་འདོད་པ་ལ་སེམས་གཡེང་བས། དཀའ་ཐུབ་དང་ཁ་ཏོན་ལ་སོགས་པ་ནི་འབྲས་བུ་མེད་པར་འགྱུར་རོ་གསུངས་ཏེ། ཡོད་ཀ་གསུངས་ཏེ་ཡོད་ཀ། དེ་ན་ནང་བཞིན་ཡང་ང་དང་ཡིན། དེ་ནས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡུམ་ཆེན་མོ། ཡང་ན་ང་དང་འབུམ་ཞུས་ཏེ་ཞུ་ནོག་ལེ། ང་དང་འབུམ་མི་ནང་ང་ལེ། ཡང་ཨི་ཟུག་གསུངས་མཛད་དེ་ཡོད་དེ་ནོག་ཞུ་ནོག། སེམས་གཡེང་བས་ནི་བདག་གི་དོན་ཡང་བྱ་བར་མི་ནུས་ན། གཞན་གྱི་དོན་ལྟ་ཅི་སྨོས་གསུངས་ཏེ། དེའི་ཕྱིར་སེམས་གཡེང་བའི་གོ་སྐབས་ནི་འགའ་ཅུང་ཟད་ཙམ་ཡང་དབྱེ་བར་མི་བྱའོ། དེ་ཕི་ཡ་ལེ་སེམས་གཡེང་ཅེས་པོ་ནི་མ་ཡིན་གོ་སྐབས་ཆུང་ཀྱང་བཏང་དགོས་ཤེས་མ་ནོག་གསུངས་ཏེ། འོ་ད་དེ་ལ་སོགས་པ་མང་པོ་ཞིག་དེ་ནི་སངས་རྒྱས་སི་གསུངས་མཛད་དེ་ཡོད་ཀྱག་ནོག། དེ་ཡིན་ཀྱང་ནི་དེ་ལས་ད་དེ་རིང་ངི་ཀ་ཞུ་ཅེས་པོ། དེ་ནི་ང་དང་ཡིན་བརྩོན་འགྲུས་དང་བསམ་གཏན་གཉིས་ཀ་ཡིན་ནོག། དེ་སོང་པ་སང་བརྩོན་འགྲུས་དང་བསམ་གཏན་པོ་ཚང་མ་དེ་ནི་སེམས་མ་རག་ལས་ཏེ་ནོག། སེམས་བརྟན་པོ་ཞིག་དང་མཉམ་པོ། ང་དང་སྔོན་ཆད་མཁས་པ་ཚང་མས་གསུངས་པ་ཙོགས་ལ་ལེ། ལུས་ནང་ཅི་ལོ་ལེ་ང་དང་སྨན་ནང་ལུས། ལུས་ནང་སེམས། སེམས་པོ་རྒྱལ་ལ་བཅོས་ཏེ་ན་བཅུག་སྟེ་ལེ། ལུས་ངག་ཡིད་གསུམ་དགེ་བ་ནི་དམིགས་པ་གཏད་དེ་ལེ། དམིགས་པ་རྩེ་གཅིག་ཏུ་སེམས་མ་ཡེངས་པར་གཏད་དེ། ནས་ན་མ་གཏོགས་པའི་ཕན་ཐོགས་ཆེན་མོ་ཞིག་ཡོང་ཅེས་མེད་པ་ཡིན་ནོག་གསུངས་ཏེ་ཀྱག་ནོག། མདང་ངུ་ལ་ཞུས་ཁན་ནང་བཞིན་ང་དང་མི་ལ་རས་པས་ཡང་གསུངས་ཏེ་འདུག་པ་ལེ། ག་ཟུག་གསུངས་ཏེ་ཀྱག་ཞུ་ན། ངང་ལ་གནས་པའི་ཕ་རོལ་ན། བསམ་གཏན་བྱ་བ་ལོགས་ན་མེད་གསུངས་ཏེ། འོ་ད་ངང་ལ་གནས་པ་གསུངས་ན་ལེ། དགེ་བའི་དམིགས་པ་རྩེ་གཅིག་ཏུ་ང་དང་སེམས་གཏད་དེ་ལེ་ཏིང་ངེ་འཛིན་ལ་གནས་ཏེ་ཡོད་ན་ནི། དེ་ནས་བསམ་གཏན་ཟེར་ཁན་ཅིག་ཡང་དེ་འོང་ཞིག་ག། དེ་ནས་ལུས་ཏེ་ཡོང་ཅེས་ཤིག་དང་། དེ་ནས་ཡང་དེ་འོང་ཞིག་ནི་མདུན་ལ་ཡོང་ཅེས་ཙོགས། ཡང་དེ་འོང་ཞིག་ལུས་ཏེ་འདུག་པ་ཙོགས་དེ་ཟུག་ཞིག་མ་ནི་མེད་པ་ཡིན་ནོག་གསུངས་ཏེ་ཀྱག་ནོག། འདི་སྣ་ཚོགས་ལ་ལས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཁོང་ཡང་དེ་ནི་གསུངས་མཛད་དེ་ཡོད་ཀྱག། བསམ་གཏན་གྱི་མཆོག་བློ་མ་བཅོས་པ་ཡིན་གསུངས་ཏེ། བློ་མ་བཅོས་པ་གསུངས་པ་ནོག་ད། བསམ་གཏན་ཚང་མའི་ནང་ན་ལེ། དྲག་ཤོས་རྒྱལ་ཤོས་པོ། བློ་མ་བཅོས་པ་གསུངས་ཏེ་ད་དགེ་བའི་དྲན་འཛིན་ལ་གནས་པའམ་ཡང་ན་ང་དང་སྡིག་སེམས་དང་མ་འདྲེས་པ། རང་བཞིན་གནས་ལུགས་སེམས་སི་གནས་ལུགས་ཁོ་རའི་ངང་གནས་ཐུབ་ཅེས་པོ་ལ་དེ་ནི་ངང་ལ་གནས་པ་གསུངས་ནོག། འོ་ད་དེ་ན་ནང་བཞིན་ལས་དེ་ནི་བློ་མ་བཅོས་པའང་ཞུ་ཀྱག། འོ་ད་དེ་བོ་གསུངས་ཏེ་ནོག། དེ་སྐད་པ་སང་། ད་ང་དང་བསམ་གཏན་དང་ནི་ཤེས་རབ་ཀུན་ཧ་ཅང་གི་ནི་གཏིང་ཟབ་མོ་སངས་རྒྱས་སི་གསུང་ཟབ་མོ་རྒྱ་ཆེ་བ་ཡིན་ཁན་ནི་བཞེས་ཏེ་ལེ། ད་ང་ཙོགས་ཤིག་གི་ད་ཆོས་ལ་ཉམས་ལེན་མ་ནི་མེད་ཁན་ཞིག་གི་དེ་ནི་ཞུ་ཐུབ་ཅེས་མེད་པ་ཡིན་ནོག། ཡིན་ནའང་ད་ཅི་གྲོགས་ང་དང་ད་སེམས་བསྐྱེད་ཚོགས་པའི་ཚོགས་གཙོ་མཆོག་དང་དེ་ནི་ང་དང་ཚོགས་མི་དེ་ནི་ད་ཐུགས་བརྩེ་བ་ཆེན་པོ་ཅན་ནི་མཁས་དབང་དེ་ནི་རྒན་འཇམ་དབྱངས་རྒྱལ་མཚན་མཆོག་དང་དེ་ན་ཙོགས་ལ་ལེ་དེ་ནི་ཨ་མ་ཚེ་དབང་ལགས་སྐུ་ནས་བསྐུལ་མ་མཛད་པ་སང་། ད་ཉེ་ཞ་རང་ངི་དུས་རྒྱུན་ཡིན་ན་དེ་ནི་ཆོས་ཐུན་མཁས་པ་ཀུན་ནས་གསུང་མཛད་ཁན་ནང་བཞིན་ནི་དེ་ནི་ས་བཅད་མ་སྟོང་ཙམ་ཞིག་ལ་དེ་ནི་ང་དང་ཚིག་ཙམ་ཞིག་དེ་ནི་ཞུས་ནས་ཡོངས་ཏེ་ནོག། ད་དེ་བོ་ང་དང་ད་རང་ལ་ཉམས་ལེན་མེད་པ་ཁ་སྐམ་གྱི་ཆོས་བཤད་ཞུས་ཏེ། རང་ལ་ཉམས་ལེན་མེད་པ་ཁ་སྐམ་གྱི་ཆོས་བཤད། རང་ལ་གོ་བ་མེད་པ་དབུན་པ་ཡི་དུམ་བུ་ཟེར་ཙོགས་ལ་ཞུས་ཏེ་ཡིན་མ་གཏོགས་པའི་ང་ཙོགས་ཤིག་གི་ཉམས་ལེན་དང་དེ་ནི་ལག་ལེན་ཅི་ཡང་མེད་ཁན་ནོག། དེ་བས་དེ་ནི་གསན་ཁན་ལྷན་རྒྱས་སི་ཐུགས་ཁྲེལ་ལ་མ་མཛད་ཅིག་ཞུ་ཅེས་དང་མཉམ་པོ། དེ་ནི་ད་བསམ་གཏན་པོ། སེམས་མ་རག་ལས་ཏེ་ཨིན་ཁན་ནི་ཅེས་ཏེ་ལེ། གསན་ཁན་ཚང་མས་ད་ཆོས་དགེ་བ་མཛད་ཙ་ན་སེམས་གཞན་ལ་མ་ཡེངས་པར་མཛད་དེ། དེ་ནི་ཉམས་ལེན་མཛད་ཅེས་པོ་མ་ཁག་ཅན་ཨིན་ནོག་གསུངས་ཏེ་ང་དང་གསུངས་ཏེ་ཡོང་ནོག། འོ་ད་དེ་འོ་ན་ཙ་པིག་རིག་ཐུགས་བསམ་གསལ་ཏེ་སེམས་གཞན་གཡེང་མི་བྱེད་པ་ནི། བསྐལ་པར་བཟླས་ཀྱང་འབྲས་མི་འབྱིན་གསུངས་པ་ཙོགས་ལ་ལེ། སེམས་མ་ཡེངས་པའི་ཐོག་ནས་དེ་ནི་དགེ་བ་མཛད་དགོས་ཤེས་པོ་མ་ཁག་ཅན་ཨིན་ནོག་ཞུས་ཏེ། ད་རང་དང་གཞན་ལ་སྐུལ་མ་ཞུ་ཅེས་ཨིན། དེ་ནི་ད་ང་དང་ཁ་འདོན་མཛད་ཙ་ན་ཆོས་ཉན་ཙ་ན་བཟླས་བརྗོད་མཛད་ཙ་ན་དེ་ནི་ང་དང་གསུངས་ཏེ་ཡོང་འདུག་ལེ། དག་དང་མ་དག་བརྒྱ་འགྱུར་ཡིན། ཏིང་འཛིན་ཡོད་མེད་འབུམ་འགྱུར་ཡིན་གསུངས་པ་ཙོགས་ལ། ཆོས་ཁ་འདོན་བཟླས་བརྗོད་ཅི་མཛད་ད་ན། འོ་ད་དེ་བོ་གསལ་དག་སྙན་གསུམ་ཡོང་ཅེས་ཤིག་དང་། དགེ་སེམས་ཁྱད་པར་ཅན་ཅིག་གི་རྩིས་སུ་ཟིན་དགོས་ཤེས་ཤིག་ཚང་མའི་སང་ཁག་ཅན་ཨིན་ནོག། འོ་ད་དག་ས་གོང་དུ་ཞུས་ཁན་ནང་བཞིན། འོ་ད་དེ་ཚང་མའི་ཀ་ཐུགས་བསམ་གསལ་ཅེས་ཨིན་ནོག། དེ་ཀུན་ལ་ཡང་ཡང་ཐུགས་བསམ་གསལ་ཏེ། ཉམས་ལེན་མཛད་ཅེས་ཤིག་བྱུང་ན་ད་ང་དང་ཚང་མས་བདེན་པ་མི་ལུས་པོ་ཐོབ་གོ་ཆོད་པ་ཞིག་དང་། ང་དང་གཏན་བདེ་རྩ་བ་ཚུགས་པ་ཙོགས་ཤིག་ང་དང་ཡོང་ཅེས་ཨིན་ནོག། དེ་ལྟ་བུའི་དེ་ནི་ད་དེ་རིང་དེ་ནི་ཆོས་ཐུན་པོ་དེ་ཙམ་ཞིག་ཞུས་ཏེ་མཚམས་བོར་ཅེས་ཨིན། དེ་ནི་ཚང་མ་ལ་ཐུགས་རྗེ་ཆེ། ཚང་མས་ཐུགས་ལ་དེ་ཟུག་ཤིག་བོར་ར་མཛད་ཅེས་ཞུ་ཅེས་ཨིན། ཇུ་ལེ། ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས།